ܣܘܝܕܢ ܫܬܓܠܝܐ ܠܬܠܐ ܡܘܚܐ ܘܦܐܒܐ، ܚܟܘܬ. ܡܚܟܢ ܐܘ ܡܕ ܙܚܙܠܐ ܘܕܐܬܝ ܒܩܪܥܝܐ. ܘܒܒܝ ܘܦܝܕܝ ܚܘܙܝ ܘܝܢܐ ܣܘܒܘܒܐ، ܦܘܚܐ ܘܐ، ܡܝ ܘܝܢܐ ܩܝ ܒܒܐ ܦܘܚܬ. ܘܡܪܘ ܠܐܘ ܩܛܠܐ ܡܘܪܝܕܝ، ܩܛܠܐ ܓܘܢܕܝܝܕܝ، ܟܠ ܚܕ ܒܕܘܟܬܘ ܡܢܝ ܟܘ ܚܘܙܢܢܐ، ܟܘ ܬܠܝ ܒܟܝ ܥܠܝܐ، ܟܘ ܦܘܚܢ. ܘܚܕ ܡܗܙܡ ܠܗ ܠܥܒܪܕܘ. وممارس علينا في ماديشكا، وممارس علينا. ܡܩܡ ܡܘܫܢܐ ܐܘ ܣܝܦܘ ܕܗܘܝ ܥܠܢܐ ܒܘܟܝܕܢ. ܐܕܝܘܡܐ ܢܩܚܪܝܬܘ ܟܘܝ ܥܠ ܐܘ ܥܡܝܕܢ. ܒܬܪ ܝܪܚܐ ܘܦܠܓܐ، ܩܕܝܪܝ ܕܡܘܦܩܝ ܐܢ ܢܘܫ̈ܐ ܕܟܬܢܐ ܒܩܪܝܘܬܐ ܕܚܕܘܪܐ ܕܡܘܨܠ، ܒܩܪܝܘܬܐ ܕܕܫܬܐ ܕܢܝܢܘܐ. ܒܘ ܙܒܢܘ، ܐܘܢܘ ܚܣܝܘ ܡܘܣܐ، ܘܟܘܗܢܝܕܢ، ܘܥܡܝܕܢ، ܟܠܝܢܐ ܢܦܩܝܢܐ، ܡܩܕ ܡܠܡ ܠܗ ܐܝ ܥܕܬܐ ܒ1700 ܫܢ̈ܐ، ܐܙܐ ܒܚܝܘ. ܠܝܒܝܢܐ ܩܘܢܘ ܕܡܘܢܘ ܡܝ ܟܘ ܫܡܥܝ ܘܝܢܐ. ܩܘܥܕܘܢ ܡܘܚܝܘ ܐܝ ܕܗܘܠܐ ܗܪ ܟܝܡܢ ܟܫܡܥܘܢܘ ܒܗܢܟܠ. ܐܝ ܘܩܘܠܐ ܘܟܡܠܘܟ ܐܝ ܕܗܘܠܐ ܙܪܢܝܐ ܘܡܘܛܢܘܐ. ܩܢܐ ܕܘ ܥܡܘ ܠܘܕܥܝ ܘܐ ܟܬܢ ܠܘ ܩܛܠܘ. ܡܝ ܘܐ ܟܠܘ ܘܟܬܝ ܟܠܘ ܡܫܦܥܝ ܠܗ، ܓܙܢܘ ܡܦܪܓܝܢܐ ܡܦܪܓܝ ܘܐ ܦܦܘܟܐ. ܗܢܘ ܟܘ ܥܡܘ ܕܝ ܩܪܝܬܘ ܡܕܬܝ ܟܠܘ ܚܓ ܡܦܪܓ ܘܥܕܘ ܗܪܟܐ ܘܡܦܪܓܝ ܥܠܐ ܟܠܘܬܝ. ܗܝ ܡܢ ܪܘܚܛܝ ܘܝܢܐ ܠܘ ܦܪܓܐ ܕܐ ܟܠܘܬܝ. ܐܢܐ ܩܐ ܡܪܣܝ ܘܐ ܥܠܝܐ ܩܛܠܝ ܘܢܝ. ܐܝܡܬܝ ܡܠܐ ܫܡܥܢ. ܡܩܕ ܟܝܬ ܟܝܦܘ ܚܝܕܪ ܒܕܒܐ ܩܠܝ ܗܘܝܐ ܟܠܗ ܙܠܡܐ. ܛܝܘܬܐ ܨܦܩ ܕܘܬܢܟܘ. ܡܘܠܘ ܡܬܝܩܠܢ. ܐܝܡܝ ܡܘܠܘ ܡܬܝܩܠܢ ܡܢ ܗܢ ܡܝܐ ܐܝ ܘܗܢ ܡܝܐ ܕܝܬܝ ܠܘ ܡܟܠܘ ܡܢ ܡܩܛܘܛ ܕܘܬ ܡܥܪܐ ܩܘܛܠܢ. ܡܘܠܘ ܡܬܝܩܠܢ، ܡܘ ܕܡܝܟܝܢܐ، ܡܘ ܢܦܠ ܢܝܫܢ ܐܝܡܝ ܒܘ ܨܦܪܘ. ܡܘܚܠܢ ܐܝ ܫܡܥܐ ܗܘܝܘ ܠܗ ܒܥܠܝܢܐ. ܡܒܠܢܐ ܠܒܣܐ ܕܘܟܝ، ܘܟܠܗ ܟܝܬ ܟܠܫܟܘܦܐ ܬܘܢܩܬ ܟܬܝ، ܡܕܝ ܠܐ ܬܘܢܩܬ. ܗܡܪܣܐ ܗܘ ܚܠܝ. ܐܢ 16 ܒܝܒܣܐ ܕܘܟܝ ܝܕܐ ܣܝܕ ܡܩܛܝܠܢ. ܗܘ ܩܛܝܠܢ، ܒܘܫܟܠܢ ܩܛܝܠܢ. ܗܢܝ ܙܒܝܛܢܐ ܐܣܝܪܐ. ܡܒܠܢܐ ܠܒܣܐ ܩܛܝܠܢ. ܘܡܩܡ ܕܢܘܗܪ ܦܣܠܝ ܩܪܝܬܢܐ. ܩܛܠܝ ܘܝܢܢ ܟܠܗ، ܡܒܠܝ ܘܐ ܐܩܐ ܟܕ ܫܦܝܪܐ ܪܘܚܝܐ، ܘܩܛܠܝ ܘܐ ܚܪ̈ܢܐ، ܘܛܥܝܢܐ ܡܦܩܝ ܘܐ ܢܥܝܡܐ ܡܓܘܝܐ، ܡܘܚܢܢܐ ܒܫܘܪܘܢܐ. ܘܝܓܐ ܗܢܝ ܐܙܠܡܐ ܕܦܝܫܝ ܠܘܗܢܐ ܠܗ ܪܘܚܝܐ ܒܬܪ ܕܩܫܐ ܫܡܝܥܝ ܘܐܕܝܪܘ ܕܩܛܠܗ، ܚܝܦܘ ܠܘ ܢܦܝܩܝ، ܒܓܘܐ ܕܘ ܠܝܘܢ ܒܘ ܫܘܪܘ ܕܝ ܥܕܬܘ ܢܩܘܐ، ܘܐܡܛܠܗ ܣܒ ܘܡܘܩܕܢܐ. ܐܘ ܣܒ ܕܐܢܐ ܕܪܘܬܐ ܟܠܗ ܐܡܛܠܗ ܡܘܩܕܢܐ ܡܕܚܢܐ. ܡܕܚܢܐ ܒܘܝ ܡܓܒܘܪܝܐ ܢܦܝܩܝ. ܘܡܪܣܐ ܥܠܗ ܟܠܗ ܛܝܠܢܐ. ܕܘܩܐ ܓܪܝ ܐܘ ܡܝܕܢܘ ܒܩܪܥܝܢܐ ܡܘ، ܕܚܙܝܠܝ ܗܘܩܐ ܕܢܚܪܐ ܣܪܝܘܝܢܐ ܟܠܗ. ܘܗܘܩܐ ܕܩܪܘ ܘܡܪܙܝ ܘܕܡܬܐ، ܠܝܒܝ ܕܡܠܚ، ܘܐܢܐ ܩܐ ܡܘ ܕܗܘܩܐ ܕܡܪܦܠܗ ܢܘܪܘ ܒܢܗ. ܘܡܚܬܝ ܘܐ ܟܪܣܢܐ ܒܩܕܘܪܐ ܕܐܢܫܐ ܕܡܓܪܫܢܢ ܡܚܠܛܢܢ ܠܓܘܒܐ. ܘܐܕ ܡܘܩܘܪܐ ܗܘܐ ܬܚܬ ܕܐܫܪ. ܘܐܘ ܚܠܨ ܕܝ ܟܟܘܐ ܪܘܚܝ ܬܚܬ ܕܐܫܪ. Het openlijk spreken over de Sayfo kan hen in problemen brengen met de Turkse overheid. Een van de dorpelingen vertelt ons buiten beeld over de angst die hier nog steeds leeft. ܗܢܝ ܕܣܘܪܝܐ ܕܘܥܪܩ ܕܚܫ ܘܬܘܪܟܝܐ ܚܡܐ ܕܝܢܐ. ܝܥܢܝ ܥܓܒ ܟܘܝ ܣܦܪܘ ܐܥܠܢ ܐܘܠܘ ܟܘܝ ܕܐܝܡܢ ܒܘ ܦܟܪܢܘ ܟܘ ܕܡܚܝܢܘ ܩܝܡܝܢܐ.